ဒုတိယပိုင်းဆက်ပြီးတော့ခုနကတော့ငါပြောခဲ့တဲ့ကံဆိုတာမိမိတို့ပြုလုပ်တဲ့အလုပ်ဒီကံဒီလောဟာလည်းပဲဘဝတွေကရေမကြည့်ဘူးအလုပ်ကရေကြည့်တယ်ဆိုတာပြောခဲ့ပြီးပါပြီဒီတော့အဲ့ဒီအလုပ်ဟာကောင်းတဲ့အလုပ်နဲ့မကောင်းတဲ့အလုပ်ကောင်းတဲ့အလုပ်တွေဒီကုသိုလ်ကံမကောင်းတဲ့အလုပ်ကအကုသိုလ်ကံ ကုသိုလ်ကံကကောင်းတဲ့အကျိုးကိုပေးမယ်လို့ကံမပစ္စည်းရဲ့နောက်မှာဝိပါကဆိုပြီးတော့ဆက်ပြတယ်။ကံဒီစတင်ပြုလုပ်ခြင်းဝိပါကကြတော့အဆုံးသတ်။ကံဒီရင့်ကျက်သွားတဲ့အခါအကျိုးတရားပေါ်လာပြီးဆုံးသတ်အဆုံးသတ်သွား။အဲ့ဒါလို့ဆုံးသတ်တာကိုဝိပဲ့အကျိုးတရား။ကံနဲ့ဝိပဲ့စတင်ပြုလုပ်ခြင်းနဲ့ပြီးဆုံးခြင်းလို့သတ်မှတ်လို့ရတယ်။ကံတစ်ခုမှာ မိမိတို့စတင်ပြုလုပ်တဲ့အလုပ်တွေဒီကံလို့ခေါ်ရင်အကျိုးပေးလို့ပြီးဆုံးသွားတာကိုဝိပက်ဖြစ်စဉ်တစ်ခုပေါ်အစနဲ့အဆုံးအစကကံအဆုံးကဝိပက်အဲ့ဒါမှပြီးတယ်တကယ်လို့ကံဆိုတာပြုလုပ်တာပြီးအဆုံးမတတ်သေးသမျှဝိပက်ဆိုတဲ့အကျိုးမရသေးသမျှအဆုံးမတတ်သေးဘူးဒီသဘောတရားတော့နည်းနည်းသဘောပေါက်သွားကောင်းတဲ့ကုသိုလ်တွေလုပ်တာပြီးတော့ ကောင်းကျိုးလည်းမပေးပါလားလို့တချို့ကတွေးကြတယ်။တို့ကောင်းကောင်းနေရတာနဲ့ကောင်းတာတွေမဖြစ်လာဘူးမကောင်းတာတွေကြီးပဲဖြစ်တယ်လို့ထင်ထားကြ။အဆုံးမတတ်သေးဘူး။တစ်ချိန်ချိန်မှာအဲ့ဒီပြုလုပ်တဲ့ကံဟာအဆုံးတတ်သွားလိမ့်မယ်။လူရင့်ကျက်လာတဲ့အကြောင်းအကျိုးညီညွတ်လို့ရင့်ကျက်လာတဲ့အချိန်ခါမှာအဆုံးတတ်ပိုင်းကိုရောက်မယ်။အဲ့ဒီဟာကိုဝိပက်လို့ခေါ်တယ်အကျိုးပေး။အဲ့ဒီအချိန်ခါဆို
气比大呗，老家的娃娃，哎，他我面他不着业绩的，哎，你就说的送到白马，那白银系的，毛钱呢，哪哪大手里的，毛钱是啦，大爷，你吃包谷也买就，哪哪大是啦，搞着，哎，你毛钱就没要钱，加嘛文笔了撇来的，那就这样不，加嘛文库里的就。然后我的宝宝表妹说的这就没高呢楼啊呢鸡巴你咋的是。也要没鸡巴的不过的是的。也要你是的没高呢楼啊没。没高呢楼啊呢都有把别的鸡巴嘞。都有阿拉鸡巴的。这样我啊听路的他妈的宝宝。他们那个都你没高呢楼啊叫没高就好没差一样嘛。他们没收没在这边家嘛。哪哪大路口的，推推突突地家问来的，就他大大问来的，都呢也要呢给啥呢？没采用，哎的叫娘皮包的，就来没好过，哎的叫娘皮包的，就啊没啥子啦，阿古多就大大老么？哎的么啦这个嘛，家问来的，哪哪大就说的，两个了嘛，高呢就的苦个家问来的。哎，你一句话，啊，送他么好苦？啊，送他个罗，么讲就，么讲呢？去年嘛，送他嘛，啊，他对查，哎，路对查嘞，就个巴黎路表演，哪哪达路口，啊，某查路口，对查包，中阿妹就，下边咩？哎，你对查包，中阿妹某查就么要骗，查问苦来嘞，就个，对罗，这句话阿拉我面皮罗，哪哪达就个面皮罗。跟我听罗达达西，那个人嘛，爸爸的，没在为那个啥，没在为那个哈，没把过度啊，别麻痹了，没把过言不傲，谁听也过听也别傲，过起来要说个比较快段，快段的度啊，不他妈的钱高牛呀，就底下的钱高牛呀，那底下的钱、劣钱、矮钱、超钱，啊，高你那一百手啊，这个罗达多钱黑手人。你讲米巴哥别麻痹多来讲，苦钱钱都快要完了是咯？没要不，家里嘛搞的文库来的，超级滴滴。那个奶奶的阿舅了看，我话呢爸爸没参与，米巴哥别麻给的阿姑多呢没参与。第一家不，突突恰恰恰，给啥叫文笔的阿舅背的阿舅？那时候没，困难些苗来家伙，连同车扣了我哩。哎，你那农村呢？都高呢，地比较，哎的嘛，鸡爪都生下都快要，但这种嘛，偷他的，哪那个？
ชี้อ่ะ6เจ็งมาอกางอีเมจုံแก่တော့ตัวอมีนมาตัวไปนอกสงดีแท้ก้าวน่ะเว้ยตุ้ยเลยมั้ยลูกตุ้ยใส่แท้มาผิดเลยนอกสงตุ้ยดามะก้าวโจជីជីเจเจไปมั้ยอายีดาใบแม้ตุ้ยใส่มาอกุโตกันก็เล่ซ่าတော့ไอ้มะก้าวโจไปมั้ยหาอยู่อกางเทียนบีตุเปี้ยอยู่ไล่เปี้ยอยู่ไล่ดาเนี่ยดิไซเนี่ยไอ้มุขะอโจผิดเดอกุโตอโจตุคันก็ดาเว้ยไอ้นี่တော့อโซไม่อยากเห็นอกางเว้ยน่ะ ไอ้อกางหาตรุอกุโตอโจเปกวนยาอองอกุโตอโจปิ๋มๆทานันเป้แมอกุโตอโจปิ๋มๆทานันเป้โหด้วยตัวอ่ะวนพี่တော့ทอดปั่นดามาแล้วเว้ยตัวอ่ะชื่อมาอกางเทียนพี่တော့เน็ดๆกาๆเนี่ยดูอยู่တော့มาโหดีတော့ชื่ออ่ะมุนานัตตะอโจเล้ดิโกจี้บีซ้องแผ่แผ่ชะเลยไม่อยากคุณน่ะบอกได้ไม่ได้วินกะดิมิบะสอกาได้ตัวจอก ကြည့်ကြတဲ့အပြစ်ဒဏ်ကြီးသူရမယ်ကိစ္စမှာရှေ့ပိုင်းကအကောင်းတွေဝင်ခုပါတယ်အဲ့ဒီအကောင်းဝင်ခုတာအဆိုးကိုပို့ပြီးတော့ထိမိခိုင်းမိဖြစ်အောင်လို့အကောင်းကဝင်ခုတယ်တဘာဝအဲ့ဒါလည်းပါတယ်အကောင်းနဲ့ရွယ်ကြုံနေတဲ့သူအဆိုးနဲ့ဗျုံနေတဲ့တွေ့ရင်ပို့ခံရမလားမခံရဘူးလားပို့ပြီးတော့ခံရတယ်နောက်တစ်ခါအကောင်းနေရွယ် သူစိတ်ထဲမှာရထားတာအကောင်းနေကြီးပဲရထားတော့စိတ်ထဲမှာထင်တယ်။နောင်ရလာရင်ဒီထက်ကောင်းမှာပဲလို့လည်းထင်တယ်။အဲ့ဒါလို့ထင်တဲ့အတွက်မကောင်းတာကိုသူမကောင်းမှန်မသိတော့ဘူးမရှောင်နိုင်တော့ဘူး။အကောင်းထင်တဲ့ဒီထက်ကောင်းတာကြီးပဲလို့တွက်ပြီးတော့အဲ့ဒီခါမှာယူမိတယ်။ကြည့်တော့ဒါကြီးပါးကြီးလုပ်ငန်းတွေမှာလည်းရှိပါတယ်။တချို့ဒုထိုင်မှုတွေကျူးလွန်တဲ့အခါမှာတစ်ချိန်တစ်ချိန်သုံးချိန်လေးချိန်
ဒီလိုမျိုးပုံဟောပြီးကင်လိုက်တယ်နောက်ဆုံးမိသွားတဲ့အခါကျတော့စီးစိန်လည်းပြုတ်လူလည်းပဲအချုပ်ထဲထောင်နေရောက်နေ့ရှည်လမြားဒုက္ခရောက်စရာရှိသလားမရှိဘူးလားရှိတယ်ခြေတော်ကကောင်းလေးတွေတစ်ချိန်တစ်ချိန်ရထားတာလွတ်ထားတာကိုဟုတ်နေတယ်ထင်တာအကျိုးလည်းပြီးရောအဲ့ဒီဟာတွေပါအကုန်ပါသွားတာအဲ့ဒီခြေတော်ကရထားတဲ့အကောင်းတွေလည်းအကုန်ကိုအဲ့ဒီချိန်ခါကျတော့စဉ်းစားကြည့်တယ်အမြင်ရနေကြတာပိုနာသလားမနာဘူးလားနာတာပေါ့နည်းနည်းလေးဆုံးချုံသွားတာဘာမှမဖြစ်တစ်ချိန်လုံးတယ်မအောင်မြင်လို့လက်လျှော့ပြီးတော့သူ့အတူပြန်ကောင်းရမွန်ရပဲပြန်လှည့်သွားတော့တာပေါ့ရှာထားတာတစ်ချိန်နှစ်ချိန်သုံးချိန်လေးချိန်ငါးချိန်ရှာထားတာအထုတ်နဲ့ထဲနဲ့ထုတ်ကြည့်ကြည့်အဲ့ဒါကြီးဘုံကနေပြုတ်ကြသွားတယ်လူလည်းဒုက္ခလည်းရောက်တယ်ဆိုတော့ပို့ပြီးနာသလားမနာဘူးလားပို့နာတယ်အဲ့ဒါအကုသိုလ်
ကံဟာကြိုးကြရင်တော့တိတာပါလိမ့်မယ်ဒီတော့ကံနဲ့ဝိပဿနာအမိနဲ့ကောင်းလို့ပဲเนาะကံကနေစပြီးဝိပဿနာအဆုံးတတ်ပါတယ်မတတ်တဲ့အကျိုးဝိပဿနာဘုရားရဟန္တာတွေဖြစ်ပြီးနောက်ကရိယာဖြစ်သွားတဲ့အခါကျမှအဲ့ဒီကံတွေဟာကုန်ပါတယ်အဲ့ဒါလို့ကရိယာဆိုတဲ့ဘုရားရဟန္တာတွေရဲ့သဘောမသက်ရောက်သမျှကံဟာကြိုးပေးနေနဲ့ အဆုံးသတ်ပိုင်းလာဟုလာပါလေဦးမယ်။ကံဒီမှာအချင်းဤအလဟာတာဖြစ်သွားတာမရှိဘူး။မိမိတို့ပြုလုပ်ချက်အလျောက်အချိန်ကာလချားရင်ချားမယ်၊နေရာဒေသချားရင်ချားမယ်။တစ်ချိန်ချိန်မှာတော့အဲ့ဒီအဆုံးသတ်ကြီးဟာပြန်လာပါလေဦးမယ်။အဲ့ဒါလို့လာတဲ့အဆုံးသတ်ပိုင်းကိုတော့ဝိပါကလို့ခေါ်တယ်။အကျိုးရင့်ကျက်သွားခြင်းဆိုပြီးတော့ဒါပထမဝိပါကဆိုတဲ့အကြောင်းအနေနဲ့ပြတယ်။အကျိုးကိုရရှိခံစားရခြင်းဆိုတ
ကောင်းတဲ့ကံနဲ့မကောင်းတဲ့ကံအဆုံးသတ်ပိုင်းမှာဝိဘက်ဆိုတဲ့အကျိုးကိုပေးမယ်အဲ့ဒီအကျိုးဟာကောင်းတဲ့ကံကအကျိုးဘယ်လောက်ပေးနိုင်တယ်လဲမကောင်းတဲ့ကံကဘယ်တွေကိုအကျိုးပေးမလဲအဲ့ဒီကိုအကျိုးပေးဖို့အတွက်လမ်းကြောင်းဆိုတာရှိပါတယ်ဒီကံဟာလမ်းကြောင်းဆိုတဲ့သဘောတရားတွေနဲ့ပြည့်စုံသွားတော့မှာဝိဘက်ဆိုတဲ့အကျိုးတရားပိုင်းဆိုင်ရာမှာ သူ့ဆင်အားလျော်စွာအတိအကျရောက်သွားသူရပါစို့လူတယောက်ဟာစားဖို့တောက်ဖို့အတွက်ဈေးရနေရာဝတ္ထုတစ်ခုဝယ်ခဲ့အသားပေါ့ဘူမဝတ္တကျက်သားဝယ်ခဲ့သူစားဖို့အတွက်ဝယ်လာတာပဲဝယ်လာပြီးတော့ဒီတိုင်းပဲဟိုပြစ်ဒီပြစ်ပြစ်ထားမယ်ဆိုရင်ဒီအသားတွေဟာငါးတွေဟာပုတ်တိုးသွားမှာစားလိုက်ရမှာမဟုတ်အကယ်၍များဒါကိုပဲရေပဲချက်ရှိရှိနဲ့
ဝယ်လာတဲ့အတိုင်းပဲအဲသူချက်စားမယ်၊ခင်စားမယ်၊ပြုတ်စားမယ်ဆိုရင်သူစိတ်ကူအတိဉာဏ်ရှိသလောက်သူကောင်းကောင်းစားအလဟတမဖြစ်ဘူးပေါ့ကောင်းကောင်းစားဒီတော့သူဝယ်လာတဲ့အရာတွေဟာသူ့ရဲ့သုံးတတ်တဲ့အတိဉာဏ်ပေါ်မူတည်ပြီးတော့အကောင်းဆိုးဆိုတာကွာသွားလိမ့်မယ်ပြုတ်စားရင်ဒါတော့မကောင်းတဲ့အခါကျော်စားမယ်ချက်စားမယ်ဒီပြင်ရတာတွေနဲ့ပူပေါင်းပြီးစားမယ်ဆိုရင်ပိုကောင်းမယ်အဲ့ဒီသဘောတရားအတိုင်းပဲအခုမိမိတို့ကံဆိုတဲ့ကောင်းမှုကုသိုလ်မိမိတို့ပြုလုပ်ကြနေလုပ်လာတဲ့ကံဟာကိုယ်အတိဉာဏ်ရှိရင်ရှိသလောက်ကောင်းတဲ့အကျိုးကောင်းတဲ့လမ်းကြောင်းပေါ်ရောက်အတိဉာဏ်နဲ့ရင်နဲသလောက်ဝယ်လာတဲ့ပစ္စည်းကောင်းကောင်းမစားလိုက်ရတဲ့အခြေအနေမျိုးနဲ့လည်းကျုံနိုင်တယ်အဲဒီတော့ဒီကုသိုလ်ကံကိုခွဲကြပါစို့ဆိုရင်အဲ့ဒီကံဟာအကျိုးပေးနိုင်တာလက်ရှိဘဝမှာဆိုရင်ပစ္စည်းဥစ္စာတွေပေါ်များခြင်းဆိုတဲ့အကျိုးကိုပြန်ပေးမယ်ကောင်းမှုကုသိုလ်ကံကောင်းကျိုးပေါ့လက်ရှိဘဝမှာတွင်ပဲနာမည်ကုန်သတင်းကြော်စောခြင်းလူကြီးလူကင်ပေါ်များခြင်းဘေးအန္တရာယ်ကင်းခြင်းပစ္စည်းဥစ္စာပေါ်များခြင်းစတဲ့အကျိုးတွေပြန်ပေးမယ်အကြိမ်များအဲ့ဒီကုသိုလ်ကံအချိန်ဟုန်နဲ့ကွယ်လွန်နှိမ့်စရောက်မယ်ဒီအာယုံလေးယူပြီးတော့ဘဝကူးမယ်ဆိုရင်အဲ့ဒီကောင်းတဲ့အာယုံကြောင့်လူဘဝဆိုတဲ့အဆင့်အဲ့ဒါလည်းရနိုင်သူညွှန်ရင်ညွှန်သလောက်ပေါ့စိတ်ကနေရေမှန်းရင်မှန်းသလောက်လူပြည့်တဲ့သာပြီးတော့နတ်ပြည်မြမပြည်ရောက်ခြင်းရောက်သွားနိုင်အဲ့ဒီကုသိုလ်ကံကိုပဲလမ်းကြောင်းတကြနဲ့တိတိကျကျအသိဉာဏ်ထည့်ပြီးတော့ပြုလုပ်တတ်မယ်ဆိုရင်အဲဒါလို၌ပါသူပတိထက်ကြော်ပြီးတော့နိဗ္ဗာန်ဒီအာယုံပြုနိုင်တယ်ဆိုတဲ့လမ်းကြောင်းဒါလည်းရှိကဲဒီတော့အဲ့ဒီလမ်းကြောင်းသဘွယ်ဖြစ်တဲ့အရာတွေကိုတော့သဘောတရားတွေကိုတော့မေဃပစ္စည်းဆိုပြီးတော့မြတ်စွာဘုရားကထုတ်ပြမေဃပစ္စည်းမှာကုသိုလ်အတွက်မဂ်င်၈ပါးပြအကုသိုလ်အတွက်မဂ်င်၄ပါးသဘောတရားတွေပြအဲ့တော့အကုသိုလ်ကံဓာကအရင်ကြည့်လိုက်မယ်ဆိုရင်အကုသိုလ်တစ်ခုပြီးပြီးပြင်ပြင်နဲ့အကျိုးပေးဖို့အတွက်အဲ့ဒီအကုသိုလ်ကိုသူတို့ပြုလုပ်စဉ်အခါမှာဘာတွေပါခဲ့သလဲမာယွင်းနဲ့အယူတွေအဲ့ဒါနေစအမြင်မားပေါ့အဲ့ဒီလိုအမြင်မားမှာကြိုးစားအားထုတ်မှုအမားတွေလည်းပါအတွေးမားတွေလည်းပါတယ်အဲ့ဒီပြုလုပ်မှုပေါ်မှာအကုသိုလ်ကံမြောက်ဖို့အတွက်စူးစိုက်မှုဆိုတာရှိတယ်လို့ပြောခဲ့တယ်စူးစိုက်မှုစိတ်ဝင်စားမှုတွေလည်းပါတယ်လေးချက်မာယွင်းနဲ့အမြင်ရဲ့အမားတွေးနဲ့စူးစားပြီးတော့ပြုလုပ်ချက်စူးစိုက်မှုစိတ်ဝင်စားမှုအကုသိုလ်ပေါ်မှာစိတ်တွေစူးစူးစိုက်စိုက်နဲ့စိတ်ဝင်စားမှုအဲ့ဒီလေးချက်ထည့်ပြီးတော့ဖြစ်ပေါ်လာတဲ့အကုသိုလ်လမ်းကြောင်းကြီးဟာအရာမုတ်ထာအဖြစ်ငရဲဆင်းရဲတဲ့ဘဝပြိတ္တာငှက်ပြတ်ပြီးတော့ဆင်းရဲတဲ့ဘဝတိရိစ္ဆာန်အတိညာဉ်တုံးတဲ့ဘဝပြိတ္တာအတုရကယ်ဆင်းရဲပြီးတော့စားမယ်တောင်းမယ်ဘဝအဲ့ဒါမျိုးရောက်အဲ့ဒီကိုရောက်ဖို့အတွက်လမ်းကြောင်းဟာပါဠိလိုပြောရင်တော့မိစ္ဆာဒိဋ္ဌိတို့မိစ္ဆာသင်္ကပ္ပတို့မိစ္ဆာဝါယမမိစ္ဆာတမာတိလို့ခေါ်တယ်။မြန်မာလိုပြောရင်အတွေးမားနဲ့เนาะအမြင်မားနဲ့အတွေးမားနဲ့အဲ့ဒါတွေနဲ့ကြိုးစားပြီးတော့စိတ်တွေဟာအဲ့ဒီအကုသိုလ်လုပ်ငန်းမှာသွားပြီးတော့စူးစိုက်စိတ်ဝင်စားအကုသိုလ်လုပ်ငန်းပေါ်မှာစိတ်ရောက်အကုသိုလ်လုပ်ငန်းအပေါ်တစ်ခုထဲမှာပဲစိတ်ရောက်အဲ့ဒီလမ်းကြောင်းလျှောက်ပြီးဆိုရင်ခုနဆင်းရဲတဲ့ဘုံဘဝဘုံဌာနတွေကိုအကျိုးပေးမယ်။လက်ရှိဘဝမှာလည်းပဲအဲ့ဒီငရဲအလားတိရိစ္ဆာန်အလားပြိတ္တာအလားအသုရကေအလားဖြစ်နေမယ်။လူတို့ပြောပေမဲ့အလားသရံအားဖြင့်အဲ့ဒါလိုတူတယ်။ဒါအကုသိုလ်လုပ်ငန်းမှာကုသိုလ်ကလေးကြတော့မဂ်င်ဆိုတဲ့လမ်းကြောင်း၈ချက်မဂ်င်၈ချက်မှာ
Kudo ye lo di de sore a di go dhriya jen. Dhriya viro daha gao ne lo mamangangan di miyane. Mamangangan di miyane dai thao miyong mamma duwe de. Thao miyong mamma duwe viro saiko jiji lin lin ne kudo ayong bo ma da piao ne cha bi. Choza viro piu lo. Era kudo ne patate lanjao ma. Making ship bow and move up, making lava bow and move up. Eddie the body aha. Kudo go, Eddie the body aha in a boobon be their car. Oh, now so neighbors are in Yemu Ion T. Yanai, Eddie Kudo, yeah, Joe. The Galumia, Eddie the body aha in Mabagay and Mabies on Gay and Kudo ha. Now you are dubity so that Bawari Yama so that Bawari and Lau Tibet Yap. Yap. A good girl at the Bawari, the body yardy, a cone gears on Guduma, bowing me so in all. Neighbors are in Yay Moody Dwali. Everybody knows Wabon Dwani Lego, buying Gimme so in. Mimi do Gudu come with who look at Kama, Mulin get Hare to Java look. Luke in a bogo, Gudu come look. So Luboa, Divoa, and Manaja, oh, Luboa, Luciana, Pian Yachin, Yachin, Edward, Danari, Dilari, Sade. ใส่กากองงอมหมู่หมู่ตุ้ยพี่รอกองเนี่ยปิ้วลงเฉยดิปิ้วลงเฉยบ่ฐานะตีละภาวนาสุดะกองเนี่ยปิ้วลงเฉยดิปิ้วลงจ้ะไอ้รออะไรปิ้วลงเฉยมาเส้นหน้าจีตุ้ยเนี่ยอตุ้ยอ่ะดูบาเยมันตะแลดูบัวลุชันน่ะยาจินโลเปลี่ยนเยมันเนี่ยเยมันเนาะเยมันพี่รอดีกุโดกองหมู่ก็ตัวใส่กุโดบ่มาอายุช่าพี่โจษาปันษาเนี่ยปิ้วลง กูดูประมาณอายุช้าเดี๋ยวจะตมารีโจษาปัญญาพิโลเดี๋ยวจะวิริยะแต่เป็นแม่ดูมาเส้นทางกูดูอายุประมาณตีย่าเลยกูวิริยะเลยสิเดี๋ยวตมารีเลยสิตัวตัวดูยี่เวจ้ากะอามาโอดูมามีอยู่ดูกว่าลูกชายนายยายอังคุโลเวโอนาเดดูการี ถ้าใครเบียร์ล้วนนี่อะไรเดี๋ยวใครโฮบูดีบูดอกาบรีเดี๋ยวอะไรไม่ใช่อะไรเชื่อว่าเลยโอ้แม่สุดเลยมังกันเนี่ยดีมาเปล่ามังกันเนี่ยดีมังกันเนี่ยดีเนี่ยมังกันเนี่ยด้วยอันเนี่ยเนี่ยแกไอ้ลูกอันเนี่ยนี่เลยด้วยจ้าดีกูดูอายุบ่มาดีกูดูกันบ่มากูดูพี่ลูกชายบ่มาไม่กินห่างงาบ้ามาเปลี่ยนเนี่ยตัวมาเป็นเวเนี่ย ต้องมาเป็นเวนี่เราดูเยี่ยมเจ้าได้ไหมดูโลจินลาบาร์เรียเจ้าลาบาร์เรียสุดเลยลูกบัวลูกชายเราจะไปไหนอ่ะในบ้านผมไม่เล่นอะไรถ้ากูตัวก้ามัวเราที่กูตัวก้ามัวเนี่ยเอี้ยอาทิตย์ในบ้านผมไม่อยากเป็นเนี่ยซึ่งบุบุเนี่ยเดี๋ยวข้าขันนี่อะไรลูกบัวลูกชายเราไปดูเปลี่ยนยาชาเลยบอกว่าอย่าลูกเจ้าอะไรสุบุมุสราชีได้ไหม เนาะบอกว่าอะไรมาผู้หลังลูกชายนี่อะไรเชนี่เรียบแบบดูมาอีจันเนี่ยสุดาไม่ใช่ใช่ไหมใช่ยังอีจันไม่แม่ยกไปใช่ยังผู้หลังนี่จ้าลูกชายนี่จ้าเพราะว่าชีนี่ผู้หลังมุลูกชายมุสราชีแต่เราไม่รู้มีเอาไหนเอร่าก็ไม่ได้ทาร์เรดด้วยจ้าตัวบอกว่ากูดาวน์ดาบีโร่ตัวบอกว่าลูกชายน่าดาวน์ดาบีโร่ถ้ากูเบียร์เร่ไม่เก่งเตียะ เป็นบ้าบ้าวอะไรสุดโต้งบ้ากูตัวเยลูดีอะไรกูตัวบ้ามาใช้ช่องทางทาร์เรจูซาบีโร่เลิกตัวเสียเลิกตัวเรได้ไหมจูบีบาร์เรที่เราไม่เก่งเชื่อป้าไม่เก่งงาบ้ามาพี่สาวไม่งาบ้ามาโต้งมาไปพี่เรด้วยไปบอกว่ากูอยากเลยลูกกูอยากแล้วยังฉันอาเกินลูกคนเรยังเอี้ยในบ้านตัวไม่ยาวไหนอดีตเนี่ยตัวเองหามาหนีเดียว เฮ้ยที่เจ้าเราอะไรได้เจอวิโรลูบีได้เจอวิโรนับวิโรนับชั้นอะไรก็เอาเนี่ยซาดาวนี่ได้เนี่ยเส้นบีเลยดูบ้ามาลูกเสียมลูกูลูเดซายชั้นอะไรก็ลูเดลูบัวลูโลกามาลูเดบีเนี่ยปกุริฮะนับบัวก็สุดดอกจ้ะอายุยืนยันเนาะลูกบัวเจ้าเราลูเนี่ยเอามากว่านักลมลูกเอาสุดดอกลูเดบีเนี่ยปกุมีฮะนักกุมีโอเลยมีโอวิโรคุณอาเปียวเรได้ไหมปิโลกเดที่เราดูดูวิหารเลยมาราเว
अमांगो मम्मी मु अडवेले मारे अडवे जाओ दू आयों भी रे दाई याव तो आशा ये मुरो याला मया उदो का मु नहीं बंपा को मया नहीं ने नबी माले बे नडो ये अडवे थी असें दान न यादा ने तू पुलाव लोग जाबी जो चुने यारे अडवे ये मु वो मया लुम्यो चना को मशी पीरे का मा दूले बे सुदे भी जो ते याओ मा पीरे अडवे दोखा का मलो ऐ रे बोडो भी जो कुदो का मु मा तमरा कुदो रे बावन लागे लो रे असें मिम मिम ए जन जन ने नेजे मारे पीपी जन जन ने नेजे मारे तो भी जो जमा भी को आयों भी गए ने बे याओ मा बे जमा रो लुबी ना भी रे बो भी जो ते से इंजन दे भी जो ए जन ले में तो ले बे तू ले बे असें को ने का मा दी बों बोआ रे सुगु लो चारे बोआ रे को बियां याओ में तू माले बे मकोई लोग जिम्मे ने कोई लोग आ रहे थे तेरे भी तो खा चीनी थे तेरे भी तो खा चीनी थे रो दागो मम्मी में ने ऐसे को जुलाई के बगू हा अमांगो मम्मी ने अमांगो मटुए ना ये सो रे मांगो मम्मी ने मांगो टुए ना ये सो रे मैं के ने चे बियों ने तो जा ये मुझे तुम्हें याद है ऐ मैं याद है ने ऐसे बहुत दूर ये मांगे डाइयाँ वो ताजो इनको नाउजन पे करे उगो माले बियांजी सीरे आ वेला रे ऐसा तू रो न्यान्सी तो लुच्चे साजा काम में काम सुरा का रो लुच्चे डे छत्तियो नी बियांजा अधिन्यां बोमा मुडीले अधिन्यां यें यें तो लाओ काम काम छे भी साने वेला रे ऐसा ना डू डू बे तो तू डाउना रे छे साये तो मार ये लोग भी उन्हें डूजे डूए में म्यो दी ज्ञान सिंह लाभ निबे थे कौ मोमो जमा रो अकों पीएम भी रो सा जाए मगाओ कौन सा मा पीएम दे रहे जमा देखा ले तो बुरे खेन दी ले रहे ली धारा कम बोम ले रहे लग जा रहा अम्यू म्यू बो सा लो गाओ अन्ना ने याद आ रही थे उन्हें मगाओ अम्मी गाओ मा लग जा दे रहे पकाने मा थे भी कह रही रो आयो गा काम गौ आलू खोरे सें दादा धी गा म्यू लोम खे भी छे प्यू सा मूदी भी रो कौने मगा मू सुर कौ गौ सा रने सारे सुरे से माले वे मिमी रो अदी बो मूदी भी लुबी ले वे लुबा लु छा या ना भी ना बवा ना छा बेमा बवा बेमा छा अरे उल जाओ नाई अठाई लिया असें दान सी गए मो लहू आप ये जो दिन सी भी रो मामा गंगा टू था मैं सो ये नो को भी लो लाइट गुदो गा मुहा बैठी लेम ले नहीं भान सो रे ये मुँह बैठी ले ले तो वालू जाना ना भी रे अरा रे चो भी रो ना भी बीमा भी रे चो भी रो नहीं भान थी वो तो आ चाव तो आने ऐसे कह लो नहीं भान तो आप ये तो है पीलो दे अलू सो ये अकू ब्यो गए दाई मे ती आटुले माम अदीले माम अटुरे अदीरे माम भी रो अरे कुदो बोमा सै गो सुसु साई साई ने ए जन जन ने सै गो टपचाओ ने छा चो जा भी रो दरी था पीलो मे सो ये मिमी रो ये पीलो छे आई नहीं ये मु नहीं भांगो ले दो आम ऐरा लन जाओ मे अकू ब्यो रे दबोरी यारी हा मैं कहा सुरे लन जाओ मे दी लन जाओ बोमा कुदो गो खेला ये दी निया गो याले मे को खेना ये खेना ये कई सौ थी याद वाले मखे ना मखे ना लाओ तो वह तो फिर याद वाले लुबा लु छाना खे जे लुबा लु छाना लाओ थी याद में ना बो ना छाना बेमा बेमा छाना दो मो थोड़े जो लो ये नहीं बन थोड़े ये मुंह थी याद आओ खे जे ने सो ये ऐसी लंच आओ ना खे ना तब वो या बने चले सो ये आजे थे ऐसी आजे मामा के लो ती आजे का बी सो ना बी सो ना था दोंजे का था बाउ ना ले ऐसी बाउ ना ले दोंजे को दा था वो मेगा देसा ठाई दे कुदो पीलो छे पीपो वो डुए म्यामालू तो बहुत ही बेरी थे मैं तो ये परमा उदों धरी था ले ती कुदो कामु को पीलो छे मार धरी का ये नो उसी या धरी था भी जो सही बोले ये नो कुदो बामा याँ अंबो आ ऐसे लो याँ अंबो भी जो वेबां पाइंचा डोंटा मु नियां थे आ को नगोरों जाबू नावा अदी अमीन
ဝိပန်သုံးတာပိုင်းခြားတဲ့အတွေ့အကြံဉာဏ်ထည့်ပြရတယ်ဉာဏ်ထည့်ပြီးတော့ကြိုးစားပြီးတော့ပြုလုပ်အဲ့ဒါဆိုလို့ရှိရင်ငြိမ်အမှုဆိုတဲ့နိဗ္ဗာန်အထိဥတည်သွားလေဒါဆိုရင်တခုနမူနာတခုလောက်စမ်းကြည့်မယ်ဆိုတော့ဥပမာအဖြင့်ယဟန္တာငါးတွေဆွမ်းကတ်တယ်ဆိုကြပါစို့ယဟန္တာငါးတွေဆွမ်းဖုံးပေးဖို့ဆွမ်းကတ်တဲ့အခါမှာ တတိလေးထားပြီးတော့စိတ်ကိုကုသိုလ်အာယုံပေါ်မှာအေးအေးချမ်းချမ်းလေးနဲ့ဘာအမှုပဲမထားနဲ့ကိုယ်ရှိစိတ်သမ्याလေးရှိသလောက်လေးတတ်နိုင်သလောက်လေးနဲ့ဝယ်ချမ်းပြီးဟိုဘက်ကအလူခံပုဂ္ဂိုလ်အတွက်တင့်တော်မဲ့သူနဲ့သူမှာယောဂရှိနေလဲအဲယောဂနဲ့မတည့်တဲ့ဟာဖယ်ထားပေါ့သူနဲ့တင့်တော်မဲ့သူစားနိုင်လောက်တဲ့သူအတွက်ပြည့်စုံယုံတတိထားစဉ်းစားပြီးတော့ကြိုးစားပြီးလူမယ်ဆိုကြပါစို့ အဲ့လိုလူတဲ့အခါမှာလည်းပဲဟိုဘက်ကပုဂ္ဂိုလ်အချင်းပြေချောမှုရေးအတွက်အာယုံပြုတ်တယ်ကိုကုသိုလ်ရဖို့ရေးကိုချမ်းသာဖို့ရေးအာယုံမပြုတ်ကိုကုသိုလ်ရဖို့ရေးကိုချမ်းသာဖို့ရေးအာယုံမပြုတ်ပဲနဲ့ဟိုဘက်ကလိုနေတဲ့အခြေအနေကိုသတိထားပြီးတော့လိုအပ်သလောက်စိတ်ကိုအေးအေးချမ်းချမ်းနဲ့ကြိုးစားပြီးပြုလုပ်မယ်ဆိုရင်အဲ့ဒါ နိဗ္ဗာန်ဆိုတဲ့ငြိမ်းချမ်းမှုပဲဥတည်သွားတယ်ကိုပြုလုပ်ချက်မှာကောင်းမှုကုသိုလ်ရဲ့လို့ပြီးတော့သိတယ်ဒါပေမဲ့အဲ့ဒီကောင်းမှုကုသိုလ်ရဲ့အကျိုးကိုရခြင်းလို့လုပ်တယ်ဆိုတဲ့သဘောမပေါဘူးမထည့်အောင်ကုသိုလ်ရဲ့အကျိုးကိုရခြင်းတယ်ဆိုရင်အဲ့ဒီကုသိုလ်အကျိုးဟာရမယ်အဆုံးသတ်လိုက်ကုသိုလ်အကျိုးကိုမရခြင်းဘူးဆိုရင်အဲ့ဒီမရခြင်းတဲ့နေရာမှာတွေမဲ့အဆုံးသတ်တယ
ရခြင်းလို့လုတ်တယ်ဆိုရင်အဲ့ဒီအကျိုးဟာတနည်းနည်းနဲ့ပြန်ပြီးတော့လာလိုက်လာတဲ့အခါမှာလည်းပဲဝမ်းမြောက်ဝမ်းသာနဲ့ယူကြအဲ့ဒါဆိုသုံးမတတ်နိုင်ဘူးအခုဟာကတော့မဟုတ်ဘူးကုသိုလ်ရခြင်းလို့လုတ်တာမဟုတ်ဘူးကုသိုလ်မှန်တော့တည်တယ်ဒါကောင်းမှုမှန်တော့တည်တယ်ကောင်းတဲ့အလုပ်မှန်တော့တည်တယ်တတိလေးထားပြီးလိုအပ်လို့လုတ်တာတစ်ဖက်မှာလိုအပ်နေတယ်လိုအပ်နေတဲ့အတွက်လိုအပ်သလောက်ကိုချိန်ပြီးတော့လိုအပ်နေတာကိုသိတယ်လိုအပ်သလောက်ချိန်တယ်ဆိုတဲ့ဟိုကမြန်တဲ့အတွေးရပါပြီးသားအဲ့ဒါမှန်ကန်တဲ့အသိဉာဏ်နဲ့မှန်ကန်တဲ့အတွေးကိုယ့်ဘက်ကိုယ်ပြန်ကြည့်တော့လည်းပဲကုသိုလ်ကောင်းမှုရဲ့အကျိုးကိုငါများယူလိုက်မယ်ဆိုရင်လူဘဝနတ်ဘဝဘဝယူလိုက်မယ်ဆိုရင်ဒီဟာကြီးကအဆုံးသတ်နိုင်မှာမဟုတ်ဘူးအဲ့ဒါလို့သိမြင်တဲ့အသိအတွ
အဲ့ဒါလို့ထဲတာပြီးတဲ့အခါကျတော့တတိလေးထားပြီးအာယုံကိုစိတ်ကိုအေးအေးကျန်ကျန်နဲ့အဲ့ဒီထဲမှာဟုတ်ပို့ပြီးတော့အမှုကိစ္စပြီးမြောက်အောင်ဝိရိယဆိုတဲ့ကြိုးစားအားထုတ်မှုအဲ့ဒါလို့ကြိုးစားအားထုတ်လိုက်တဲ့အခါကျတော့လောက်ရကြီးတစ်ခုပါပေါ်လာလူစားတွေကစဉ်းစားထားတာစဉ်းစားသူစားတွေကစဉ်းစားထားတာကိုဝေဖန်ကြည့်လေအကျိုးလိုချင်လို့လောက်တာမဟုတ်ပါဘူးဟိုဘက်ကိုပြည့်စုံအောင်လို့ဖြည့
Now that you did Lama Malama Tematodo. Laleve Malojum. May you owe me you. Sega Edelu Teta. You get me so in every Eddie Juha, go Dokane, Dome, Jo Musra, go and Nalet Habidao. Dilu Nalet Habida Pite Dwejao. Eddie the body added heavy, Bulo like the Aluha. Aluvia Ludo, Kesa, Bimel Dwarabe. Bimel Dware, the body Ama. The Pemaleve, Dulurali, Luadla, Bido Nado, Ejamugo, ya, Ejamugo, ya. Ibega Legoma, Lu, Lodewa, Lojemu, Abuale Mabau. Lojemu, Bumabau, Zoro, Adi, Lulotin, Hama, Yane. Now, Bianyala Maule, Malojama, Uzoro, Lojemu, Achiva, Nago, Chio, Mishido. Kesin Haji. Malojano, Lode, Aloha. Yala Leve. Yaga miyabe, yaya yabo, ma yala lebe se te ma pa ma mpye. Siro se ma ee jan ni de, lu miyau ni de, sude te po. Tita pa wa, pye di, nimito sen aji. Tita pa diya ngaje ha, adhika abien, kuye di nyambo ma muti biro, sompya dware che ni. Tulo che ka ro, tita bi,
ုဒ္ဓဘောမှာစိတ်အာယုံချပြီးကြိုးစားပန်းစားနဲ့ပြုလုပ်တာလူတိုင်းလုပ်နိုင်ကြ။အသိဉာဏ်ထဲမူပိုင်းမှာကြတော့လူတိုင်းမလုပ်နိုင်။ကြေကြေပြတ်ပြတ်သိထားမှာ။ကြေကြေပြတ်ပြတ်မသိထားရင်အလုပ်လုပ်တဲ့အခါမှာမတို့ကောင်းမှုအတွက်လူတာပဲ။ကောင်းကျိုးရခြင်းလို့ရခြင်းနဲ့ဆိုတဲ့အလိုလောဘအဲ့ဒါပါလာ။နောက်တစ်ချက်ငါတို့အတွက်ဆိုတဲ့အယူမှားဒိဋ္ဌိအဲ့ဒါလည်းဝင်လာတယ်။အဲ့ဒီနှစ်ခုဝင်လာလို့ရှိရင်ငြိမ်းရမှုဘယ်တော့မှမရတော့အကျိုးကြီးကပြန်ပေးတော့အကျိုးကပြန်ပေးမယ်အယူမားရဲ့အယူမားဆိုတဲ့ဒိဋ္ဌိရဲ့လိုချင်မှုဆိုတဲ့လောဘရဲ့အဲ့ဒီနှစ်ခုပူပေါင်းပြီးထည့်ပြီးလှုပ်တဲ့အတွက်လောဘရဲ့ဆန့်ကျင်ဘက်ဖြစ်တဲ့ပူလောင်လှုပ်ရှားမှုတို့ရဲ့ငြိမ်းရရနိဗ္ဗာန်ဆိုတာဘယ်လိုမှမပေါ်တော့ငယ်ဒီတော့မိမိတို့လှုပ်တဲ့ကုသိုလ်ကောင်းမှုတွေပြန်ဝေဖန်ကြည့်ပါကိုယ်ဘဝဘလို့ခြေနေဆိုတာအရေးမကြီးဘူးကိုဘာလုပ်တယ်လဲဆိုတာအရေးကြီးတယ်လုပ်တဲ့အလုပ်ပေါ်မှာလည်းပဲကိုအသိဉာဏ်ဘလောက်ရှိတယ်လဲအသိဉာဏ်နေရင်နေသလောက်ရှင်းကောင်းကောင်းမစားရတဲ့ဒုလိုကိုလည်းပဲအသိဉာဏ်နေရင်နေသလောက်ချမ်းသာမှုနိဗ္ဗာန်အထိမရောက်နိုင်ဘူးဆိုတာအဲ့ဒါစဉ်းစားကြည့်ရင်ဒီသဘောတရားတွေဟာသိလေသိပါလေအဲဒီတော့တချို့လေပုံကိုယ်တွေတရားကြောင်းကတစ်ောင်းနေမှာလှူကြတယ်အလူလုတ်တဲ့အခါမှာအမတ်ကပီးတွေထိုးတာတွေ့ရတယ်။အမတ်ကပီးတွေထိုးတာဘယ်သူကောင်းမှုဘယ်ဝကောင်းမှု။ကဲအမတ်ကပီးထိုးတာကောင်းသလားမကောင်းဘူးလားလို့မေးရင်အခုမက်ကင်လန်းကြောင်းနဲ့ခြားကြည့်။ကုသိုလ်ကောင်းမှုတော့ကုသိုလ်ကောင်းမှုပဲ။အဲ့ဒီအမတ်ကပီးကိုထိုးထားတဲ့အတွက်ကြောင့်သင်စားကြည့်သား။ဒီအမတ်ကပီးဟာပြောတဲ့သူတွေကတော့ဒီလိုပြောကြတယ်။ဒါတွေဟာကိုယ့်ရဲ့သူသားနောင်မဲ့ဆွေမျိုးသားချင်းတွေတွေ့ခဲ့ရင်ပြည့်စည်သွားတဲ့အခါမှာသူတို့ပြင်နိုင်အောင်လို့အမှတ်ကပီးထိုးပါတယ်လို့ဒီလိုပြောကြတဲ့ပုံစံတွေရှိဒါပေမဲ့ဥစဉ်တို့မြင်နေတိနေကြားနေရသလောက်ကတော့ကြွားကျင်လို့ထိုးတာများတယ်ကိုယ်နာမည်ကိုတေချာကြာကြာနာနာရေးပြီးတော့ရွှေစလုံးငွေစလုံးနဲ့လူများသိအောင်ထိုးတာများတယ်ခဲ့ဒီတော့ဒီနေရာမှာကိုယ်နာမည်ကပီးကိုရှေ့ထုတ်ပြီးတော့အခိုင်အမာလှုပ်ချင်တာပါဠိလိုဆိုရင်အတ္တဒိဋ္ဌိလို့ခေါ်တယ်။တက္ကရာဒိဋ္ဌိ၊သိအားကြီးတာ။ငါတို့กว่าဆိုတဲ့ဒိဋ္ဌိ။အဲ့ဒီစလုံးကြီးကိုပြုနေအောင်ထိုးထားတယ်။ငါတို့မှာတော့မှပါသေးတယ်နောက်မှကိုယ်ရှိရှိသမျှသာမြေမီမြင့်ကိုယ့်ရဲ့ဂုံလူဝိသေသတွေအကုန်ထဲ့တယ်။ကဲဒါနောက်လာနောက်သားတွေဒီຢာကိုပြည့်တဲ့အခါပြင်ဖို့အတွက်လှုပ်တာလားကိုယ်ကြွားခြင်းလို့လှုပ်တလားကိုယ့်ကိုယ်ကိုခိုင်မာပြည့်အောင်အတ္တအနေနဲ့ဖန်တီးသလားဆိုတာကိုယ်စိတ်ထဲကကိုယ်ပါသာကိုသိပါတယ်တကယ်ရွေးများအဲ့လိုသွားတဲ့လာတဲ့ကမိတ်ဆွေတင်ကတွေတွေ့လို့ဖတ်မိလို့မှတ်မိလို့ပြောတဲ့အခါသိပ်ပျော်နာဝမ်းသာနဲ့အာမင်းလူထားတာကွာသိပ်ကောင်းတာပဲပျော်စိတ်ထဲကျေနပ်ကျေနပ်နှစ်သက်သဘောကျပြီးကိုယ့်ကိုယ်ကိုတဲ့ကျွားပြီးမာနတွေဖြစ်ကျေနပ်လာရနှစ်သက်တဲ့လောဘတွေဖြစ်ဒီတော့အမတ်ကပီးဆိုတာအခုမှလာတာမဟုတ်ဘူးဟိုးပကံခစ်ထဲကပကံမှာကြောက်စာတွေထိုးခဲ့တယ်ဒါသာကုမာရာကြောက်စာတို့မိဖုရားဘွားစောတို့ဒိန်ကသူသမီးကြောက်စာတို့ထိုးခဲ့တယ်အဲ့ဒီကြောက်စာတွေသွားကြည့်သူတို့ဘာဖြစ်ချင်တယ်လဲဆိုတာအဲ့ဒီကြောက်စာတွေမှာတွေ့ရနော်အဲ့ဒီကဆလာတဲ့အခြေအနေပေါ့လေဒါကိုနောက်လူတွေကအတုလိုက်ပြီးလောက်ကြတာအဲ့ဒါမှသူတို့ထိုးလာတဲ့ကြောက်စာတွေမှာကြည့်ရင်တခါတလေသူတို့ဖုရားလေးကိုသူတို့ဖြက်လို့ဖြက်စီလောက်တဲ့သူတွေအတွက်ငရဲမှာကြားပါစေဆိုတဲ့ချိန်စာတိုက်ကြတာလည်းတွေ့ရတယ်။တိတိကျကျကိုရေးထားတာ။စဉ်းစားကြည့်သမားဒီအလူမာသူမပြတ်သားဘူး။သူတို့ကိုသူတို့ထင်ရှားကြော်ကြားလိုတယ်။လာမဲ့ဘဝကောင်းမှုကုသိုလ်ရဲ့အကျိုးရဖို့မျှော်တာမမျှော်တာအသာထား။အခုဒီကောင်းမှုကြောင့်လူထင်ကြီးခံအောင်အကုသိုလ်စိတ်နဲ့သူတို့ထုတ်ပေါ်ကြ။နောက်တခါအဲ့မှာပဲဖျားတယ်တယ်များအတွက်ဘုရားကအများကြီးညှို့ပြီးကိစ္စပြီးတာပေါ့သူကသူရုပ်ဝတ္ထုတဘာဝအရပြည့်ချင်တဲ့ချိန်ပြည့်မှာပေါ့ဖြည့်ဆည်းချင်တဲ့သူကလည်းဖြည့်ဆည်းကြမှာပေါ့အဲ့ဒါကိုပဲသူကဒါငါတို့ဘုရားဆိုတဲ့အယူမှားဒိဋ္ဌိနဲ့ဘုရားကိုပဲငါနဲ့ဆွဲပြီးအဲ့ဒါနဲ့ပတ်သက်ပြီးအကုသိုလ်ကတခါထပ်ပေါ်လာမတော်စများပြည့်ဆည်းသွားတယ်သူတကြီးချင်ရှားရှိစဉ်အခါမှာပြည့်ဆည်းတာလေးမြင်ရရင်စိတ်ကောင်းပါတော့မလားမကောင်းနိုင်တော့စိတ်ဆင်းရဲလေငါနဲ့သွားဆွဲထားတာကိုဒိဋ္ဌိအဲဒီတော့အဲ့ဒီလိုအမတ်ကပီးတွေနဲ့လာတဲ့နေရာမှာ
ကိုယ်လောက်ထားတဲ့အလုပ်ပေါ်မှာတာယာနှစ်သက်ကျင်납ပါတယ်ဆိုတဲ့တဏ္ဏအယူမှားနဲ့ဒါငါတို့လောက်တာပဲဆိုတဲ့စွဲတဲ့ဒိဋ္ဌိ။အော်ငါတို့ကသူများထက်တော့လူနိုင်တန်းနိုင်တာပဲဆိုတဲ့ကိုယ်ကိုယ်ကိုမသိမသားနဲ့မြင်ထားတဲ့မာနအဲ့ဒါတွေပါပြီးသား။အဲ့ဒါလိုပါတယ်အတွက်ကြောင့်သူတို့ရဲ့လုပ်ငန်းတွေမဲ့ကတိစ္ဆာနဲ့ကြီးလိုက်တော့အသိဉာဏ်မပါတဲ့အလူမျိုးဖြစ်။ အလူတော့အလူပဲကောင်းမှုကုသိုလ်တော့ကောင်းမှုကုသိုလ်ပဲအတိညာဟာအဲ့လိုမပါတဲ့အတွက်ငြိမ်းအေးမှုရမလားဆိုရင်မရပါဘူးလောလောဆယ်မှာဟိုလှုပ်တဲ့ပုဂ္ဂိုလ်ဒါလေးနဲ့ပတ်သက်ပြီးသူ့ရင်ထဲမှာခုနပြောတဲ့တဏှာဆိုတဲ့နာယာနေတဲ့မှုတွေဒိဋ္ဌိဆိုတဲ့အယူမှားမှုတွေမာနဆိုတဲ့ထောင်သွားမှုတွေနဲ့ရင်ပုနေရဒီຢာတွေရှိနေသမျှနိဗ္ဗာန်ဆိုတာအဝေးငြိမ်းမှုဆိုတာဘယ်နှနေလို့နေမ
တန်မလျှောက်နိုင်ဘူးကုသိုလ်တော့ဖြစ်တယ်ဘယ်ချက်တွေနဲ့ဖြစ်သွားလဲအဲ့ဒီကုသိုလ်အာယုံပေါ်မှာစိတ်တစ်ဖြောင်းနဲ့ကြပါတယ်ဆိုတဲ့တမာရီရယ်ဒါကုသိုလ်ပဲလို့သိတယ်သတိထားတယ်သတိရယ်ကြိုးစားပြီးပြုလုပ်လိုက်လို့ဖြစ်ပေါ်လာတဲ့ဝိရိယတတိတမာရီဝိရိယဆိုတဲ့အလုတ်တမာမက်ကလမ်းကြောင်းအနေနဲ့တော့သူကဖြစ်ပေါ်လာဖြစ်ပေါ်လာတဲ့အတွက်အကျိုးပေးအနေနဲ့ပြောမယ်ဆိုရင်အဲ့ဒီကုသိုလ်ကောင်းမှုကြောင့်ကောင်းကျိုးတော့ပြန်လာမှာပဲသို့တော့ငြိမ်းအမှုကိုတော့ရမှာမဟုတ်ဘူး။ဘာဖြစ်လို့ငြိမ်းအမှုမရလဲဆိုတော့မက်ခင်လမ်းကြောင်းမှာအဓိကကျတဲ့အချက်နှစ်ချက်ပြုတ်နေ။စဉ်းစားခြင်းချင်းဝေဖန်သုံးသပ်ပြီးတော့သိမြင်ပါတယ်ဆိုတဲ့ဉာဏ်မထည့်တဲ့အတွက်ကြောင့်သူကဉာဏ်မပါတဲ့အလို့ငြိမ်းချမ်းမှုကိုဥမတည်တော့ဘူး။ပါဠိလိုပြောရင်ဒွိဟိတ်ဆိုတဲ့အသိဉာဏ်မထည့်ပဲနဲ့အလိုဘဆိုတဲ့မလိုချင်မှုအရောဒဆိုတဲ့မေတ္တာထားမှုအဲ့ဒီနှစ်ခုတည်းနဲ့ပြုလုပ်တဲ့အလူမျိုးဖြစ်နေတဲ့အတွက်ကြောင့်ဒါဒီမဂ္ဂတစ္ဆာဆိုတဲ့နိဗ္ဗာန်ကိုအာရုံပြုနိုင်တဲ့မဂ္ဂင်လမ်းကြောင်းပေါ်သူမရောက်ချာတော့ဒါဒီတော့အဲ့ဒါကိုမိမိတို့လုပ်တဲ့အခါမှာသဘောပေါက်ပါကိုပြုလုပ်ချက်တွေဟာအရေးကြီးတယ်လို့ပထမပိုင်းမှာပြောခဲ့ပြီပြုလုပ်ချက်မှာအခုကုသိုလ်ကောင်းမှုနဲ့ပတ်သက်လို့ပြုလုပ်ချက်မှာသဘောတရားနှစ်မျိုးရှိနေတာကိုတွေ့ရတယ်။လွတ်ချင်တာလားလဲချင်တာလားဆိုတဲ့သဘောတရား။သဘောတရားလေးနှစ်ခု။မိမိတို့ဒီဘဝဒီခန္ဓာတွေဒုက္ခတွေလွတ်ချင်သလား။ဒါမှမဟုတ်ဒါနဲ့ပဲပြန်လဲချင်သလား။လွတ်ချင်တယ်ဆိုလို့ရှိရင်မဂ္ဂင်၈ပါးပြည့်အောင်လုပ်ရအောင်။မဂ္ဂင်၅ပါးထဲမှာအလုတ္တမမဂ္ဂင်၃ပါးနဲ့ဉာဏ်အဋ္ဌဉာဏ်ဥသိတဲ့မဂ္ဂင်၂ပါး။အဋ္ဌဉာဏ်နဲ့ဆိုင်တဲ့မဂ္ဂင်၂ပါးနဲ့အလုတ်ပိုင်းဆိုင်ရာမက်ခင်၃ပါးအလုံးပေါင်း၅ပါးအဲ့ဒါပြည့်စုံအောင်လုပ်ပါလွတ်ချင်ပါတယ်ဆိုရင်လဲချင်သေးတယ်ဆိုရင်တော့အဲ့ဒီ၅ပါးတွေက၂ပါးဖြုတ်တာ၃ပါးနဲ့လုပ်ရင်လဲနေဦးမယ်မက်ကတော့မက်ကပဲနိုင်ပါသူကတိနိဗ္ဗာန်ဒီပို့မယ်လမ်းကြောင်းမယ်၅ချက်နဲ့ညီရင်လွတ်မြောက်သွားမယ်အေးချမ်းသွားမယ်လွတ်ငြိမ်းချမ်းသာခွင့်ရ၅ချက်နဲ့မညီဘဲနဲ့၃ချက်ထဲမိမယ်ဆိုရင်တော့လဲနေဦးမယ်ကောင်းတဲ့အကျိုးလို့ခေါ်ရပေမဲ့စစ်မှန်တဲ့ကောင်းကျိုးတော့မဟုတ်ဘူးပေါ့အဲ့ဒါနဲ့ပြန်တိုးပါလေဦးမယ်ကဲဒီတော့ဒါမေဃဆိုတဲ့လမ်းကြောင်းမှာမြတ်စွာဘုရားကအဲ့ဒါလိုထုတ်ပြခဲ့ကုသိုလ်လမ်းကြောင်းမှာအခုပြောတဲ့အတိုင်းပဲကိုဉဏ်ရှိရင်ရှိသလောက်ခကြီးရောက်လိမ့်မယ်ဉဏ်မရှိရင်တော့အသားငါးတွေဝယ်ထားပြီးကောင်းကောင်းမစားရတဲ့လိုဖြစ်နေလိမ့်မယ်ဉာဏ်ရှိရင်တော့ဉာဏ်ရှိသလောက်ဤပညာကောင်းရင်ကောင်းသလောက်ကောင်းမွန်စွာအသင်းတန်နဲ့ယတာနဲ့ပြည့်စုံအောင်စားရတဲ့လူလိုဖြစ်ပေါ်ပါလိမ့်မယ်မိမိတို့ရဲ့ကုသိုလ်ကောင်းမှုဟာဘာကုသိုလ်ပဲလှုပ်လှုပ်နိုင်ရသူကတိသွားမဲ့လမ်းကြောင်းနဲ့နိဗ္ဗာန်တည်သွားမဲ့လမ်းကြောင်းအခုပြောခဲ့တဲ့သဘာဝမှာကြည့်ရင်ပေါ်ပါတယ်ဒါတော့ဒါဟာတထိုင်နေနဲ့တော့နားလည်နိုင်မှာမဟုတ်တပြေးပြေးနားလည်ပါလိမ့်မယ်ကိုလှုပ်တဲ့လှုပ်တွေမှာနည်းနည်းလေးသတိထားပြီးထည့်ကြည့်ကိုယ်လုပ်တဲ့အလုပ်တွေဒီကိုယ့်ဖက်ငါအတွက်ငါဖို့လို့ဦးစီးလိုက်ရင်အဲ့ဒါလဲမဲ့လမ်းကြောင်းပဲငါအတွက်ငါဖို့မဟုတ်ဘူးလိုအပ်လို့လိုအပ်တဲ့နေရာမှာပြုလုပ်တာပါအဲ့ဒါလို့ပုံကိုရေးရတယ်လည်းမကြည့်ပဲနဲ့လိုအပ်ချက်အချိန်နေရသဘောတရားပိုင်းဆိုင်ရာအရာကြည့်ပြီးပြုလုပ်နိုင်မယ်ဆိုရင်ပြန်ရလာမဲ့အကျိုးတရားတွေကိုလည်းမမျှော်ကိုပါဘူးမလိုချင်ပါဘူးဒါနဲ့ပတ်သက်ပြီးတော့ကုံယူဝင့်ကြွားเสียအမှတ်ကပီးတွေလည်းမထားပါဘူးဆိုရင်ငြိမ့်အေးတဲ့အလူဖြစ်သွားမယ်အမှတ်ကပီးထားလို့ကတော့ဘယ်တော့မှမငြိမ့်เนาะကိုမငြိမ့်ုံနဲ့မကဘူးသူတစ်ပါးပါမငြိမ့်တာရှိတယ်
No? Najibhaya yuada kaumu sore sakabong jabu de mala. I know the jia dua du nametatare, duya payaso, yuadaria or waimido kaumu kuduri loja. Era dira wa yuadaria dira kajara, digabi duya yuadaria doda tre. Kediro duro nyanya nila, manyanya mu. Koye mag vijao, kore magabu durubaba, manyanya mu sore chinile, shibare. Taumulo, yanya yu udi genesu in. Luadeniama, luadalo, lulaida. Ah, mag vima mabavene. Dube gobe, gobe gale, duabo mo, dube gale, dao, ajazia maho. A loki gobe, yejida, soluda. A loki lying gaza, bio, so be. Erelo, lona game, so you know. She won now go, go, nye my. Lodwara. Una gozalo, daliji, vio, janet, duale, doza, tia, jao, mishido. Go ninele, joazia, jao, mishido. Tridiane, piome, so you know, bureau, bureau, nainabo. โดยเฉพาะเลสเล็กๆนี่ใช่เล่นอยู่ทูบีโร่คุณอาจจะดูมักวีนี่เนี่ยเล่าเสียไม่รู้รอบเนาะเล่าเสียไม่ชีโร่เลยด้วยเจ้าแต่พี่เขาเลยไปดูเขาก็คุณอาจจะดูเขาไปมักวีไม่ชีโร่ตัวเราใช้ไม่กังพี่เสียเลยเจ้าไม่ชีโร่แต่เนี่ยประเดี๋ยวพี่เราโกหกที่จริงเสียเลยไม่ชีโร่ที่จริงเสียเลยไม่ชีโร่เนี่ยถ้าเราเชื่อไอ้เรื่องที่เนี่ยที่พี่เราไม่ส่วนยังยังมีอย่างไม่สุดเลยเจ้าไม่รู้ทั้งว่า แม้กันอาบานเนี่ยดูแลยังเอรีดูแลเชี่ยฮะลงกองเลยไหมอากงลงเอเจนตัวเลยลุ่มยาวชันตัวเลยเอรีลุ่มมาไม่เท่าไหร่แม่เนี่ยกูต้องกำมือเลยลุ่มไม่ส่วนยังกูต้องกำมือรอบที่บาร์เลยทุกตัวเลยเว้ยยังยังชันตัวกันส่วนยังเอียกูเลยไม่ยากเสียกูเนี่ยประเดี๋ยวจะเนี่ยปกติตัวเลยเลยไม่ยากไหนบูเอรีลุ่มเชี่ยนี่มีเจ้าว่าถ้าเรื่องเชี่ยเนี่ย บอกว่ามากูบาสุระเยจีดรามจีอยู่ละมจีบูฟ้าลงนี่ทะเลสุระเยจีเลยเอริเลวยามาเลยเว้ยเลจินลูเลวนี่ดาราลุชินลูเลวนี่ดาราสุดเอกันดานเนี่ยส่งแค่ไหนอะเลจินลูเลวบาร์เลยสุดเนาะถ้ากูจะพบเว้ยกูว่ากูเลวยาลุชินลูเลวเดียสุดเนี่ยเว้ยกูนิสเนียลูอ่อนจูซาเอร์เลจินลูเว้ยเลวลูลุชินลูเว้ยเลวลูบอกว่าสุระ ตัวเดียวเปลี่ยนเปลี่ยนนี่เช็ดเฮียสิจ้ะพ่อเปลี่ยนเปลี่ยนสิจ้ะเดี๋ยวตัวเนี่ยดีเดี๋ยวตัวด่าเลยนักกูยาท่าละเอรีพ่อเปลี่ยนเปลี่ยนสิจ้ะเดี๋ยวตัวฮะพ่อเปลี่ยนเปลี่ยนสิจ้ะบาร์เลยโซมาเฉยนั่งพ่อเปลี่ยนเปลี่ยนสิเนี่ยละเอรีพ่อเปลี่ยนเปลี่ยนสิมุกอมีบิวบีดีมุลีฮาเลยตัวพ่อบ้านเนี่ยดีบีบีเอาเนี่ยละตู้กูเปลี่ยนบอสเลยมันเนี่ยเปลี่ยนบีบีพ่อเปลี่ยนมุกอมีบิวบีดีมุ
तू ये जेजू से ना भव्य निरो तू वाले बहका नहीं ना मिले तो लो रागा भव्य मुआ तू को राई ना उम्बिया ने मारो तू वाले भी बोला रे ती मुआले मबिया भी बहका नहीं तीरो भव्य मुआले दलजा बिया ती मुआले दलजा बिया ऐसे लो बिया ने रे अभी अगले ना कुगो याद हारे मिमी रो गोवा ऐ रागो गोवा तू दबावा का ड्विन बिया ने भी मै गोवा रो जगह में चीरे ना तू दबा या जा मिमा पोगो दारवा ने ไคมาอ๋อสวยสั่นไล่อไคมาพี่อ๋อลุกท่าไล่เอลองาซูเด้ตบอเตียเนี่ยเอลุไคมาอ๋อปิลุกท่าดาโกคุณน่ะรู้ว่าပြောแก่ได้สักลงนั้นมาปาแก่บีบีบาเดจิโลขอเลยอัตตาเดจิตักกายาเดจิเอริตักกายาเดจิเลเนี่ยชุบไก่ท่าไล่တော့คุณน่ะပြောได้ตบอเตียเลนะคูเปี่ยวกว่ามะไคมาดาโกโกอไคมาพี่อ๋อ ကိုဘာသာကိုလှုပ်ထားတာတကယ်ရှိတဲ့အရာနဲ့ပြုလို့ရင်တော့တော်တာပေါ့ကိုလှုပ်ထားတဲ့လှုပ်ကလည်းတကယ်မရှိတဲ့အရာကြီးနဲ့ငါဆိုတာတကယ်မရှိတာတကယ်မရှိတဲ့အရာနဲ့တကယ်ရှိတဲ့အရာကိုချုပ်ပြီးတော့ခိုင်မအောင်ပြုလို့ထားလိုက်တော့ခိုင်မာတယ်လို့ထင်းနေကြတယ်အဲအဲ့ဒီအထင်းနေပြောက်အောင်လို့ဘုရားကအခုကြောင်းကျိုးတွေနဲ့ဆက်ဆက်ပြတယ်အဲ့ဒီလိုဆက်ဆက်ပြတဲ့အခါမှာရုပ်ပိုင်းဆိ
အဲ့ဒီလိုကွာဖြစ်ပြီးတော့အဒီလိုကွာပြက်ကြတယ်အဲ့ဒီလိုအဒီလိုကွာဖြစ်အဒီလိုကွာပြက်တဲ့အကြောင်းကိုအဒီလိုကွာဖြစ်ခြင်းဆိုတဲ့သာသာတာဆိုတဲ့အမည်နဲ့ပြနန္ဒီဟာတွေလည်းဒီလိုပါပဲတိမှုနဲ့မတ္တမှုခံစားမှုပြုပြင်မှုတွေဟာတဘောင်းနဲ့ဖြစ်ပြီးတဘောင်းနဲ့ပြက်တာကိုအဒီလိုကွာဖြစ်တဲ့သဘာဝအနေအဖြင့်သာသာတာအနေနဲ့လည်းပြတယ်
ညီညွတ်မြတ်တာစွာဖြစ်တဲ့တံပြုတ်တာအနေနဲ့လည်းပြတယ်အပြန်အလှန်ထောက်ပံ့ပေးသွားခြင်းအညာမြညာအနေနဲ့လည်းပြသွားတယ်အဲဒါလိုအကြောင်းကျိုးတွေရှိတယ်ဆိုပြီးတော့ရုပ်ပိုင်းဆိုင်ရာနဲ့ပတ်သက်ပြီးတက္ကန္တနာဇာတာမှာရုပ်ပိုင်းဆိုင်ရာနဲ့ပတ်သက်ပြီးတက္ကန္တနာမိုင်းဆိုင်ရာနဲ့ပတ်သက်ပြီးတော့တံပြုတ်တာတို့အညာမြညာတို့သဟာဇာတို့အဲဒါလိုကန္တရုပ်ပိုင်းဆိုင်ရာနဲ့ပတ
ားတွေအနေနဲ့ပြအဲ့လိုပြပြီးဒီနောက်မှာရုပ်ပိုင်းဆိုင်ရာယူပဲအကြောင်းကျိုးအနေနဲ့ရှိတာမဟုတ်ဘူးနာမ်ပိုင်းဆိုင်ရာမှာလည်းပဲအကြောင်းကျိုးအနေနဲ့ရှိတယ်ဆိုတာအဲ့ဒါကိုနန္တရားနဲ့ပတ်သက်လို့တိမှုနဲ့ပတ်သက်လို့မိမိတို့ရဲ့ဘဝမှာရှိနေတဲ့တိမှုနဲ့ပတ်သက်လို့ဂါကနနာတိရအောင်အနန္တရသမန္တရနတ္ထိဝိကတာဆိုပြီးတော့အဲ့ဒီအကြောင်း၄ချက်နဲ့တခါပထမမှာထုတ်ပြထားတာရှိသေးတယ်။ရုပ်ပိုင်းဆိုင်ရာတွေရဲ့သဘောတရားအခြေအနေကိုပြထားရှိသလိုနာမ်ပိုင်းဆိုင်ရာအကြောင်းတရားတွေရဲ့သဘောတရားအခြေအနေကိုပြထားတဲ့အနန္တရသမန္တရနတ္ထိဝိကတာအဲအဲ့ဒါတွေကတော့နောက်တစ်ပတ်ကျမှပဲပြောနိုင်မှာ။ဒီတစ်ပတ်ကတော့အချိန်ကပြည့်နေပြီ။ဒါကြောင့်မလို့ကိုယ့်ရဲ့ဘဝကိုပြန်ကြည့်ပါ။ဘာဘဝဖြစ်ဖြစ်အရေးမကြီးပါဘူး။ဘယ်ကနေဘလို့လာလာဘာရေးကြည့်လဲအခုဘာလုပ်နေသလဲဆိုတာရေးကြည့်တယ်။အဲ့ဒီလုပ်ငန်းစဉ်မှာကံဖြစ်ဖို့အတွက်စူးစိုက်မှုတွေပါနေလိမ့်မယ်။တွန်းအားတွေပါနေလိမ့်မယ်။အဲ့ဒီစူးစိုက်မှုနဲ့တွန်းအားကြောင့်ဖြစ်ပေါ်လာတဲ့ကံတွေဒီလမ်းကြောင်းဘယ်နှကြောင်းရှိလဲ။နှစ်ကြောင်းကုသိုလ်နဲ့အကုသိုလ်။အကုသိုလ်ဘက်မှာတော့ရှင်းပါတယ်။မကောင်းတာမလို့သူဟာသွေးလီကာလီမရှိဘူးသူကသူသွားလိမ့်မယ်။ကုသိုလ်ဘက်မှာတော့နည်းနည်းရှုပ်သွေးတယ်။ကုသိုလ်မှာအဆင့်အတန်းပြန်ခွဲပြီးတော့ညံရှိညံမဲ့အခြေအနေအားလျော်စွာဘဝတွေနည်းနည်းလေး꽌ပြားသွားလိမ့်မယ်။နည်းနည်းချမ်းသာတဲ့ဘဝ၊များများချမ်းသာတဲ့ဘဝ၊လွတ်ငြိမ်ချမ်းသာတဲ့ဘဝဆိုပြီးတော့အဲ့ဒါလို꽌ပြားသွားလိမ့်မယ်။နည်းနည်းချမ်းသာတဲ့ဘဝ၊လူဘဝ၊များများချမ်းသာတဲ့ဘဝ၊နတ်ဘဝ၊ဗြဟ္မာဘဝ၊လွတ်ငြိမ်ချမ်းသာတဲ့အခြေအနေနိဗ္ဗာန်အဲ့ဒါလို꽌သွားလိမ့်မယ်။သွားတဲ့လမ်းကြောင်းကတော့ဒီကုသိုလ်ဒီကုသိုလ်ကိုအခြေခံပြီးတော့ဒီကုသိုလ်ဒီကုသိုလ်ဆိုတဲ့သဘောတရားနဲ့ပဲဒီလမ်းကြောင်းပေါ်မှာခင်းပြီးတော့မေဃဆိုတဲ့လမ်းကြောင်းပေါ်မှာခင်းပြီးတော့ကုသိုလ်ကံဆိုတဲ့ကမ္မအကြောင်းကနေမေဃဆိုတဲ့မေခင်အကြောင်းနဲ့ခင်းပြီးတော့အဲ့ဒါလိုလမ်းကြောင်းနဲ့ခွဲသွားလိမ့်ငါးပါးနဲ့သွားရင်နိဗ္ဗာန်ကြီးရေးရာအထိလွတ်ရာကျွရာအထိရောက်နိုင်တယ်သုံးပါးနဲ့ပဲလက်မယ်ဆိုရင်တော့နတ်ရွာဒုက္ခတိဇမပြီအဲ့ဒါလောက်ထိသွားပါလိမ့်မယ်ဒါဒီတော့တီးသွားပြီးဒီနောက်မှာကိုဘာလုပ်မလဲဆိုတာကိုယ်လုံးနေတဲ့အခြေအနေဟာကိုယ့်ရဲ့ဘဝပဲအဲဒါဟိုတုန်းကပြုခဲ့တဲ့ဘဝတွေဟာထည့်တွက်เสียမရှိဘူးပြီးခဲ့တာတွေမေ့ထားလိုက်တော့မမေ့လို့လည်းပဲအတိတ်ဆိုတာဘယ်သူမှမပြောင်းလဲနိုင်တော့ဟိုတုန်းကပြောခဲ့ဘူးပါတယ်အတိတ်ကိုဘုရားသခင်တော်မှပြန်မပြောင်းနိုင်ဘူးဆိုတော့ကိုကတော့ထူးစဉ်းစားမနေနဲ့တော့ပြီးခဲ့ပြီသားအတိတ်ကိုပြန်ပြောင်းလို့ရလားမရဘူးဒါအောင်မြတ်စွာဘုရားကအကြီးအကျယ်တိုက်တွန်းတယ်အတိဒေနာနုသောဆန်တော်နဗ္ဗဇပ္ပမနာကတံနဲ့အတိတေနာနုသောဆံတော်အတိတ်ကိုတွေးပြီးတော့သို့ရင်တော့ကဘူးသွေးတွေဘူးသွေးမှုတွေဘယ်တော့မှမလာနဲ့တဲ့နောက်တကနဗ္ဗဇပ္ပမနာကတံဆိုတာအနာဂတ်ကိုမျှော်ပြီးတော့လည်းပဲနော်အနာဂတ်ကိုမျှော်ပြီးတော့လည်းပဲစိတ်ပင်မမှုတွေမဖြစ်ပါနဲ့ပစ္စုပန်နေနာရာပင်တော်ဆိုတာအခုပစ္စုပန်နေတယ်ပဲကိုယ်ဘာလုပ်နေတယ်လဲဆိုတာကိုယ့်ဘာသာကိုကြည့်ပြီးတော့အဲ့ဒီလုပ်ငန်းလမ်းကြောင်းမှာမက်ခင်ထိုက်အောင်လုပ်ပါမက်ကတစ္ဆာနဲ့အ ਨੇ ဆုံးတော့နိုင်ရသူပတိလောက်တင်အောင်လုပ်ဖို့ဒီတဲ့ပုံပြီးသိဉဏ်ရှိခဲ့မယ်ဆိုရင်နိဗ္ဗာန်တိငြိယအေးရာအတိဒါကုသိုလ်ကောင်းမှုကိုပြုလုပ်နိုင်တယ်ဆိုတာမက်ကတိစ္ဆာမက်ခင်မက်ကပစ္စည်းအနေနဲ့ဒါဘုရားဟောပေးထားပါတယ်အဲဒီတော့ဒါလည်းထိုင်ရောက်ကြည့်သွားပြီအဲ့ဒီသဘောတရားတွေကိုမှတ်ပြီးတော့ဘယ်မှာကြည့်မလဲကိုယ့်ကိုယ်ကိုပဲကိုပြန်ကြည့်ရကိုယ်စီမှာကြည့်တွေ့ရပါလိမ့်ကိုယ့်ရဲ့ဘဝဖောက်ပြန်ပျက်စီးနေတဲ့အပိုင်ရောတိနေတဲ့အပိုင်ရောမြင်လိမ့်မယ်အဲ့ဒီဘောပြန်ပြည့်တဲ့အပိုင်းပြီးနေတဲ့အပိုင်းတွေကို၅ဘိုင်၅ဆိုင်လုတ်ပြီးတော့အခိုင်မာပြုတ်လုထားတဲ့အခြေအနေတွေကိုလည်းပဲအဲကြာကြာတွေးတော့ဆင်ခြင်သုံးသပ်လေ့ကျင့်မှများရင်သိမြင်သွားလိမ့်မယ်။အဲသိမြင်သွားတဲ့အခါမှာဒီငကတော့ကမှားအနေနဲ့သိထားတဲ့အသည့်တွေဟာအမှန်ကိုသိတဲ့အချိန်ကမှအလုံးဝပျောက်သွား။အဲ့ဒါလို့ပျောက်ဖို့အတွက်လည်းပဲဒီဖန်းဆိုတဲ့အကြောင်းကျိုးတွေကိုမြတ်စွာဘုရားကထုတ်ပြောထားတာအမားကိုမပြောက်သေးအမှန်ကိုမသိသေးခင်ရတော့အမားဘယ်တော့မှမပြောက်ပါဘူး
အမားကိုအမားမှန်သိသွားတဲ့အချိန်ခါမှာအမားဆိုတာလုံးဝကိုပျောက်သွားလိမ့်ဘယ်လိုမှပြန်ခေါ်လို့မရတော့အောင်ပျောက်သွားတာကိုတွေ့ရလိမ့်မယ်။ညဒီပဋ္ဌာန်းအကြောင်းအကျိုးတရားတွေကနေပြီးတော့အဲ့ဒါကိုဆက်ဆက်ပြေးလိမ့်မယ်။အဒီတော့အချိန်ရရှိပြီဒီတစ်ပတ်တော့ဒါကြောင့်ဘုရားသာနံစီရန်ဒိဋ္ဌု၃ချိန်ဖြင့်အဆုံးသတ်ကြရအောင်။ဘုဒ္ဓနာသနံစီရန်ဒိဋ္ဌတုဘုဒ္ဓသာသနံစီရန်ဒိဋ္ဌတုဘုဒ္ဓသာသနံစီရန်ဒိဋ္ဌတုသာဓုသာဓုသာဓု